ລ່າສຸດເອື້ອຍຂ້ອຍຍັງສໍ້ນ້ຳຄອງໃສ່ໄກ່ນີ້. ເອົາແປະໄດ້ແບບນີ້ແຫຼະ ກໍເອົາຜ້າ ໂອ້ຍເນາະ ບ້ານມັນຊິຖະຫຼົ່ມພີ່ນ້ອງເອີຍ. ມີແນວເຮັດເອີຍ. ນີ້ແຫຼະມັນງາມໂພດ ເຮັດຫຍັງກໍເຮັດງາມໂພດ ມັນເຮັດຊະບາດນີ້. ງາມໂພດຈົນອັນເຂົາເຈົ້າຂໍເຂົ້າມາຖ່າຍຮູບຫຼາຍຄົນແລ້ວໃດ໋. ງາມໂພດ ຫາຫຍັງວະ ມັນມາອີກມື້ໜຶ່ງເຈື່ອນ. ກຳລັງວ່າແຕ່ງງານແລ້ວຊິມາຂໍຖ່າຍພຣີເວັດດິ້ງຢູ່ນີ້ຊະດອກ. ເຈື່ອນກ່ອນຕິ ບໍ່ແລ້ວ ເພາະວ່າໄປກ່ອນຊ້ຳຫານນີ້. ມຸມນີ້ງາມເດ້ພີ່ນ້ອງ ມາຖ່າຍຮູບເນາະ. ບ້ານ ເອົາວິທີແກ້ຢູ່ພີ່ນ້ອງໃນນີ້ນະ ຊິເອົາອັນນີ້ ເອົາພໍດີ ເອົາກະສອບຊາຍເຮັດເອົາ ກະສອບຊາຍແປະຂອບສອງຂອບ ປູຜ້າໃໝ່ ຜ້ານັ້ນເຫຼືອໄວ້ມຸມພີ້ເດີ. ດິນດາກກໍບໍ່ມີບໍ່ແຖວນີ້? ກະສອບຊາຍດີກວ່າ ດິນດາກກໍຍັງພອກຂ້າງລ່າງ ຂ້າງໃນຍັງເປັນຊາຍຢູ່. ຜ້າກໍ ທາງທີ່ດີກໍຄືກະສອບຊາຍ ປູໄມ້ ຜ້ານີ້ມັນ ແລ້ວເອົາກະສອບຊາຍປັບລະດັບ ແລ້ວກໍຈັ່ງປູໃໝ່. ບໍ່ແມ່ນເວົ້າດອກນີ້ນະ ປູຖົມດິນໜ້ອຍໂພດ ພັດຫຼີມບໍ່ຕອກ ຕ້ອງຕອກຫຼີມ ຕອກຫຼີມຍຶດໄວ້. ຂອງບອຍນີ້ກໍເຈື່ອນເດ້ພີ່ນ້ອງ ແຕ່ວ່າມັນຄາຜ້າຈອງໄວ້ຊື່ ເພາະວ່າຕອກຫຼີມໄວ້ ຕອກຫຼີມອ້ອມມັນ ຕອກໄມ້ຫຼີມອ້ອມເບິດເລີຍເດ້. ຈັ່ງວ່າເອົາກະສອບຊາຍກັ້ນ ຄັນແລ້ວມັນບໍ່ຢູ່ ປ່ອຍນ້ຳລົງໃຫ້ມັນເຕັມອັນນີ້ນະ ຄືດຶງໄວ້ໄດ້ເດ້ນະ. ຄັນຊັ້ນລະ ຄັນປະນີ້ເບິດ. ມັນຍັງເອົານຳຊິບໍ່ທັນນີ້ນະ. ຄັນໄດ້ເຈື່ອນ ເຈື່ອນເລີຍແລ້ວ. ແມ່ນ ກ່ອນນ້ຳມັນເຊາະເຂົ້າໄປເລື້ອຍໆເດ້. ບັດນີ້ ແມ່ນ ໜຶ່ງຄືນ້ຳເຊາະ ສອງຄືມັນນ້ຳຊຶມ ນ້ຳອອກບໍ່ຫັ້ນນະ. ແມ່ນ ນ້ຳອອກບໍ່ມາ ນ້ຳມັນກໍຂັງຢູ່ນີ້ແຫຼະ. ເອີ ນ້ຳອອກບໍ່ມາ ມັນເຈື່ອນບັດນີ້. ເພາະຝົນຕົກມາ ມັນມີຜ້າກັ້ນໄວ້ ມັນກໍມາຂັງຢູ່ໃນນີ້ແຫຼະພີ່ນ້ອງ. ເສືອກຝົນຕົກ ຂອງບອຍຍັງວ່າເວລາຝົນຕົກແລ້ວ ມັນເດີນພຽງ ມັນໄຫຼລົງອອກໜ້າເຮືອນເດ້ ແຕ່ວ່າທາງນີ້ມັນບໍ່ພຽງເດ້ພີ່ນ້ອງ. ເຫັນບໍ່ຖະໜົນ ຝົນຕົກມາມັນກໍໄຫຼລົງມາພີ້ ກໍມາອັ່ງຢູ່ນີ້ບັດນີ້. ຍາກ ການເຮັດຄອງໃສ່ໄກ່ທີ່ເປັນດິນຊາຍ ແລ້ວກໍຄັນເຮົາເຮັດແບບ ຊິວ່າຈັ່ງໃດພີ່ນ້ອງ ຄອງເອື້ອຍໂສມລາວກໍປູຜ້າຊື່ໆເດ້ ລາວບໍ່ໄດ້ປູກຫຍ້າຄືຂອງບອຍເດ້. ຂອງບອຍນີ້ຢ້ານມັນເຈື່ອນ ກໍເລີຍບໍ່ໄດ້ເອົາໂຕນີ້. ບອຍໃສ່ຫຼີມຕອກອ້ອມ ຂອງລາວນະບໍ່ໄດ້ຕອກ. ລາວເຮັດຜູ້ດຽວລາວພີ່ນ້ອງ ກໍບໍ່ວ່າດອກ ຍາກເຮັດຄອງໃສ່ໄກ່ນີ້ ເຫັນບໍ່? ຕ້ອງຂຸດລົງເຮັດປະທັກເນາະ. ຂອງບອຍກໍຍັງຂຸດລົງໄປ ເຫັນບໍ່? ກ່ອນຊິຖົມຜ້າ ເຮົາຕ້ອງຂຸດເປັນຜະໜັກລົງໄປ ແລ້ວເອົາຜ້ານີ້ອອກມາຍາວໆ ຖົມລົງໄປ ແລ້ວເອົາດິນມາຖົມຫຼາຍໆ ແລ້ວກໍຕອກຫຼີມ ຕອກຫຼີມຍຶດໄວ້ແນວນີ້. ເວລາດິນມັນເຈື່ອນ ມັນກໍບໍ່ເຈື່ອນເນາະ ມັນກໍຊິຄາຫຼີມໂຕນີ້ໄວ້. ຄັນຜ້າເຮົາບໍ່ຂາດ ຈັ່ງໃດກໍບໍ່ເຈື່ອນພີ່ນ້ອງ. ຕໍ່ໃຫ້ເຮົາເອົານ້ຳອອກຈາກຄອງກໍບໍ່ເຈື່ອນ ເພາະວ່າເຮົາມີຫຼີມຕອກກັນກັດໄວ້ ແລ້ວກໍດິນຖົມທັບອີກທີເນາະ ມັນຈັ່ງຊິບໍ່ເຈື່ອນ. ເພາະວ່າມັນເປັນໄປບໍ່ໄດ້ ເຮົາຊິບໍ່ປ່ອຍນ້ຳອອກ ເພາະວ່ານ້ຳມັນຂຽວແນວນີ້ເດ້. ຄັນເຮົາປູຜ້ານີ້ບໍ່ເກີນ 4-5 ມື້ ນ້ຳຂຽວແນວນີ້ແຫຼະ. ນ້ຳໜອງນີ້ ນ້ຳໜອງເກົ່ານີ້ ຂຽວ. ຄັນປູຜ້າຄືກັນ ໂຕເຮົາເທຄອນກຣີດຄືກັນ ຂຽວ ຖືກແດດ. ປາກໍບໍ່ຢາກໃຫຍ່ພ້ອມ ຄັນນ້ຳຂຽວ. ບໍ່ທັນເດ້ອັນນັ້ນ ເບິ່ງເຂົາໄປຢຽບຜັກເລີຍ ເພາະມັນນະ ຂຽວ. ຍາກພີ່ນ້ອງ ເຮັດຄອງໃສ່ໄກ່ ບໍ່ ຍັງວ່າຍາກເດ້ ເຮົາບໍ່ເຄີຍເຮັດແນ່ ຍາກເຮັດຄອງ. ເຫັນເຂົາເຮັດຄືວ່າເປັນຕາງ່າຍເນາະ ແຕ່ຂອງເອື້ອຍໂສມລາວເຮັດງາມອີ່ຫຼີ ລາວນັກອອກແບບ. ກຳລັງນັ່ງຖ້າປະຊຸມຊິມຢູ່. ບໍ່ຢາກເມືອບໍ່? ບໍ່ແລ້ວ ຢາກໄປຫານ້ຳມາ ບໍ່ໄດ້ຍອມນະຈ້າທຸກທ່ານ. ບໍ່ເມືອບໍ່? ບໍ່ໄດ້ຫຍັງ ເຕັມຕະກ້າເມືອ ໄດ້ຍ່າງກະຊິເອົາຍ່າງຈ້າ. ເຮັດບໍ່ໄດ້. ໂອ້ຍ ແມ່ຮຸ້ນນີ້ ອັນນີ້ນະ ຖ້າຕຳບັກຫຸ່ງອີກແລ້ວພີ່ນ້ອງ. ເພິ່ນກຳລັງອັນນີ້ໄວ້ ຈັກໄວ້ ຕຳບັກຫຸ່ງກິນກັນ. ແມ່ເຮັດກໍຊິໄດ້ກິນຕຳບັກຫຸ່ງນີ້ແຫຼະຈ້າ ສີມືອີ ເຮັດກະໄດ້ ແຕ່ເຮັດເຖົ້າໆ ມັນເປັນນຳຜູ້ເຖົ້ານີ້ລະມາເນາະອ້າຍ ມັນເປັນນຳຜູ້ເຖົ້າສອງຄົນນີ້ນະມາ. ມັນນານຕາຍກໍຕ້ອງໄປຫາຢູ່ຫາກິນ. ເຖົ້າບໍ່ພໍນະ ນານຕາຍພ້ອມ. ເຖົ້າທັງຫຍາບ ເຖົ້າກໍຍືນອີກເນາະ ທັງເຖົ້າທັງຍືນ. ເປັນນຳຄົນກິນຜົວມາ ມັນບໍ່ມາ. ດວງຄົນກິນຜົວ ດວງກິນຜົວ. ແຕ່ທີ່ແນ່ໆນະ ຂ້ອຍຄິດໄວ້ແລ້ວ ຄັນໄປກັບອຳມາລານະ ຂ້ອຍຄິດຢູ່ເດ້ ບໍ່ໄດ້ເຮັດແທ້ໆ ຂ້ອຍວ່າ ຂ້ອຍກໍວ່າໄປຫາຫຍັງເລີຍ ມັນບໍ່ໄດ້ໄປກັບອຳມາລານະ. ບໍ່ແມ່ນຄົນຫຍັງ ດຽວ ໄປກັບຄົນດວງກິນຜົວ ໄປນຳກັນນະ ຫາເຫັດກໍບໍ່ໝານ ຫາຜູ້ບ່າວຜົວກໍບໍ່ໝານ ບໍ່ໄດ້ນຳໝູ່ ມີແຕ່ເຂົາມາຫຼອກເຊີງ. ບໍ່ໄດ້ເຊີງ ບໍ່ໄດ້ເຊີງຊ້ຳ. ເຂົາເຊີງ ເຂົາກໍບໍ່ເຊີງ. ເຂົາມາຕົວະຊື່ໆບໍ່? ມີແຕ່ເຂົາມາຕົວະເຊີງ. ເນາະ ຄືກູບໍ່ເຖິງຄົນ ເຂົານະດວງບໍ່ເຖິງຄາດ ເຂົານະດວງບໍ່ເຖິງຄາດ ເຂົາດວງດີແລ້ວ. ເວົ້າຫຼາຍພີ່ ສ່ຽວ ເຂົ້າໄປກິນຕຳຫຸ່ງກັບເຂົ້າຈ້າວ ເຂົ້າຫຸ່ງ ເຂົ້າຈ້າວ ຜັກໄຂ່ນີ້ ເຂົາເຈົ້າໄປແປກຂອງໃຫ້ແມ່ໃຫຍ່ ແມ່ໃຫຍ່ຫຼ້າ ແມ່ໃຫຍ່ຫຼ້າບໍ່ໄດ້ໄປນຳ ພີ່ນ້ອງໄປເອງ. ຫາໜໍ່ໄມ້ເດ້ນາງຊິໄປນຳຢູ່. ໂອ້ຍ ລາວບໍ່ໄດ້ໄປດອກ ຫຼືລາວຊິພາໄປຢູ່ບໍ່ຈັກ. ໄປເຮົາກໍລົງນີ້ນະນີ້ ມາລົງສຽມ. ລາວກໍຊິເອົາສຽມມາໃຫ້ແຫຼະເນາະ. ໃຊ່ແລ້ວ ຄັນມັນຊິເອົາມາ ສຽມໃນຫຼັງລົດເຮົາກໍມີຄືວ່າດວງໜຶ່ງ. ເຈົ້າຊິເອົາຈັກດວງ? ພໍດີແລ້ວຄົນລະດວງ. ແລ້ວເຮົາຈະກິນກັບອະໄລ? ຂ້າວກໍບໍ່ມີ. ນີ້ໄງ ฉัນມີຂ້າວ ฉัນພົກຂ້າວ. ໂອ້ຍ ມື້ນີ້ນະ ฉัນໄມ່ໄດ້ໜຶ້ງຂ້າວໄງ ฉัນກໍຕື່ນຕີ 4 ຢູ່ ฉัນຂະຫຍັນຈົນເທີຖ້າ. ດຽວລູກບໍ່ຂຽວ ເພື່ອນກັນໜຶ້ງເຂົ້າຢູ່ໄດ້ຢູ່ດອກ. ໂອ້ຍ ກິນເຂົ້າຫຸງໄອ້ສົມກໍໄດ້ດອກ ບໍ່ຍາກດອກ. ເບິດກໍເຂົ້າໄປຊື້ເຂົ້າຢູ່ໃນບ້ານນະ. ບໍ່ແລ້ວ ເຂົາມີຂາຍຢູ່. ມີບໍ່ຈັກ ເຂົາຂາຍກັບເຂົ້າຢູ່ບໍ່ຈັກ. ຖາມໄອ້ສົມເບິ່ງ ເນາະ ມີບໍ່ແຖວບ້ານ ອາຫານ ແຕ່ຮ້ານຕຳຫຸ່ງນັ້ນນະຊິມີ ແຕ່ອາຫານຕາມສັ່ງນີ້ບໍ່ແນ່. ສ່ວນມາກ ແຕ່ວ່າສ່ວນຫຼາຍຂາຍນ້ຳຂາຍອາຫານ ອັນພວກນີ້. ເຂົາກໍແຖວນີ້ເຂົາກໍຄັນຂາຍຕຳບັກຫຸ່ງ ເຂົາກໍບໍ່ຂາຍກັນເນາະ. ເນາະ ໜ້າຊິຂາຍແຕ່ຕຳບັກຫຸ່ງ. ຫຼາຍບໍ່ເຫັດນີ້. ບໍ່ເບິ່ງກໍຢ່າ ຢາກອາຍ. ເຫັດອີ່ຫຍັງອອກ? ເຫັດໂລງໂງກເລັກນີ້. ໂອ້ຍ ມີແຕ່ເຫັດເຖົ້າໆ ເມືອນະບໍ່ໄດ້ລ້າງດອກ ຈຸ່ມແກງເລີຍ. ຄັນລ້າງນັ້ນຄືໝຸ່ນເອົາປຸ້ຍ. ຈຸ່ມນ້ຳແລ້ວລ້າງ ອັນຈຸ່ມນ້ຳແລ້ວໄອແກງເລີຍ. ຄັນແລ້ວກໍຕົ້ມນ້ຳຮ້ອນລວກໂລດ. ມັນໂຊມເອົາອີ່ຫຼີເດີພີ່ນ້ອງເອີຍ. ເຮົາກໍລ້າງ ມີໝອຍຊອຍໜຶ່ງ. ຈັ່ງແມ່ນວ່າບໍ່ໝານ. ກິນເຂົ້າໝໍ້ນ້ອຍພີ່ນ້ອງ. ເອີຍ ເບິ່ງເອື້ອຍຂ້ອຍອະ ລ້ຽງດີກະດອກ. ກິນເຂົ້າໝໍ້ນ້ອຍມັນຊິບໍ່ອີ່ມ. ແຊບໄດ໋. ດຽວໆ ຊື້ອັນນີ້ມາໃຫ້ແຖມເງິນໃຫ້ນຳບໍ່ນີ້ນະ? ເຂົ້າປຸ້ນໄວ້ແຖມໃຫ້ແລ້ວເນາະ. ແຖມ ຂະໜົມກໍສີ່ຫໍ່. ອັນນີ້ກະສອບນີ້ເອົາມາຫຍັງນີ້? ເອົາມາໃສ່ກະສອບຊາຍ. ຊິໄດ້ປ້ານ ຕັນເອົາ ເອົາກະສອບຊາຍຕັນ. ເອົາທີ່ກິນກັບເຂົ້າປຸ້ນນີ້ແຫຼະ ພໍຫ້າງເຂົ້າ. ເອົາກິນ ເຂົ້າກັບນີ້ ຜູ້ກິນເຂົ້າ ເຂົ້າກິນເຂົ້າປຸ້ນກັບເຂົ້າປຸ້ນ. ອັນນີ້ນະ ພ້າວແຕ່ຕຳໂພດໂພ ມັນກໍຄ້າຍເຄື່ອງນະ. ນີ້ ເອົາເຂົ້າປຸ້ນເລີຍ. ເອົາເຂົ້າປຸ້ນໃສ່ບໍ່? ມາເຂົ້າປຸ້ນກັນຈັກງາມບໍ່ງາມເບິ່ງກັນ. ຂ້ອຍຕິດໃຈກາແຟຮ້ານນີ້ພີ່ນ້ອງ ຝາກເອື້ອຍສົມຊື້ມາໃຫ້. ສີມືອຳລາກາກີຈ້າ. ເຄັມອະລ່ອຍດີ. ເຄັມ ເຄັມວັນນີ້ ໂລກໄຕວັນໜ້າ. ຄົນກິນເຄັມນະມັກເຮັດຈາງເດ້ເຮີ້ຍ. ຫາເວົ້າ. ພວກກິນຈາງນະມັກເຮັດເຄັມ. ຢ່າເວົ້າ. ມຶງຊິມເບິ່ງນີ້. ສ້າງເຮັດເຮືອນໃຫ້ເຈົ້າ ຈົນຊິ ປາກມຶງອະ ຈົນຊິໄດ້ໄປຟອກໄຕເຂົາອະ. ເຄັມ ເອົາເຂົ້າເຖິງໝໍ້ນ້ອຍ ແຕ່ກໍນ້ອຍໝາກພິກເດີ ຊິບອກໃຫ້. ເຂົ້າໝໍ້ມະຫັດສະຈັນ ຕັກເທົ່າໃດກໍບໍ່ເບິດ ໝໍ້ນີ້ຄັກອີ່ຫຼີ. ມື້ໃດກໍທອດໝູໃໝ່ ມື້ໃດກໍທອດໝູໃໝ່. ມະເຮັງກັບໄຕນະຈອງເຂົາໄວ້ແລ້ວ ເຂົາມາເຮັດເຮືອນແຕ່ລະເທື່ອ. ເປັນນັ້ນບໍ່ແປັບມາເຮັດຢູ່ ຊິໄປເຂົາບວກອັນຄ່າກັບເຂົ້າເສຍ. ຖ້າໄດ້ເອື້ອຍຄົນນີ້ເປັນເມຍນັ້ນ ຢ່າຊິໃຫ້ລາວເຮັດກັບເຂົ້າໃຫ້ກິນເດີ ຜູ້ໃດກໍໄດ້. ຕຽມຟອກ ຕອນນັ້ນເນາະ ສາວວັນມາ ເຮີ້ຍ ເຂົ້າພໍກິນຢູ່ວ່າຊັ້ນ ບໍ່ໄດ້ ບໍ່ກິນບໍ່ເບິດ ສີ່ຄົນ ສາມຄົນ. ຝາກທ້ອງກັນຢູ່ ນີ້ຈ້າ ເຮືອນເອື້ອຍໂສມອີກມື້ພີ່ນ້ອງ. ເດ້ ມັກກະໂຣນີກໍແຊບນະ. ແຊບໆ ເອົາເລີຍ ກິນຂ້າວ ບໍ່ຢາກກິນມັກກະໂຣນີ ເອົາຖ້ວຍມຶງມາ ມັນບໍ່ມີຖ້ວຍ ມີບໍ່ຖ້ວຍຍ່ອຍໆ. ມາໆ ພີ່ນ້ອງ ກິນເຂົ້າເຊົ້າເດ້ນີ້ ແຕ່ວ່າຕອນນີ້ສວຍແລ້ວເນາະ. ກະຕິກລາວຢູ່ໃນພຸ້ນ. ເບິ່ງດູຫາກະຕິກຢູ່ໃນ. ກິນເຂົ້າເຈົ້າພີ່ນ້ອງ ກິນກັບຕຳບັກຫຸ່ງ ປີ້ງໄກ່ວ່າເພິ່ນນະ. ໃຜຊິກິນເທົ່າໃດກໍຕັກເອົານະ ສັນເອົາບ່ວງດຽວ. ກິນແລ້ວຊິໄປຫາໜໍ່ໄມ້ຈ້າ ບໍ່ໄດ້ຍອມແພ້ນະຄະ ອອກຈາກບ້ານ. ກິນແລ້ວຈະໄປຫາໜໍ່ໄມ້ ຕໍ່ ຕ້ອງຮູ້ດ່ານແດນໄກນະຄະ. ກິນແລ້ວຈະໄປຫາໜໍ່ໄມ້ຕໍ່. ສົ້ມຕຳ ປີ້ງໄກ່. ມາເດີພີ່ນ້ອງ ມາກະໂຣນີ. ອັນນີ້ມາກະໂຣນີ. ກິນ ກິນ. ຄັນບໍ່ໄປກໍຖ່າຍແມ່ອ້ອຍຊິລົງໄປຫາຢູ່ນີ້. ເອົາໄປຕັກໃຫ້ເຮົາແດ່. ຢູ່ນີ້ມັນບໍ່ມີຫາກັບອ້ອຍແລ້ວ ມາວານໄປຫາພຸ້ນ. ບໍ່ມີ. ໜໍ່ໄມ້ ມີແຕ່ໄປຫາພຸ້ນ. ອັນນີ້ຫ້ວຍຊັນເຮີ້ຍ ໜໍ່ໄມ້ມີແຕ່ໜໍ່ແບບບໍ່ມີໜໍ່ຂາວ ມັນບໍ່ມີບ່ອນເສາະ. ແມ່ນ. ຫ້ວຍມັນຊັນ ມັນມີແຕ່ໜໍ່ໄມ້ ມັນມີແຕ່ກໍຂຶ້ນໂຄນຫັ້ນນະ. ເອົາຕັກ ຕັກ ເທ ເທ ອ້າຍ. ເທ ຖ້ວຍໜຶ່ງ ສົດນຳກັນ. ຄັນຟ້າວຢາກໄປຫາໜໍ່ໄມ້. ຟ້າວເມືອ. ຟ້າວເມືອໄປບຸນພຸ້ນ. ບັ້ງໄຟວ່າແລ້ວ. ຟ້າວເມືອນອນພັກຜ່ອນໄປບຸນ. ກິນໝູຫັນໄປ. ມາກິນໝູຫັນເດີ ເວົ້າອີ່ຫຼີ ຜູ້ໃດກໍໄດ້. ຫັນໃສອີກ? ບ້ານນາແຂກ. ເອົາໝູຫັນບໍ່ເຮີ້ຍ? ໝູຫັນສອງໂຕ. ມື້ນັ້ນແຊບເດ້ ມື້ນັ້ນນະ. ກິນມື້ນີ້ໂຕໜຶ່ງ. ໝູລາວເອງນະ. ລາວ ອໍ ລາວ ຕາຍແລ້ວ ລາວ ລາວຈ້າງຄົນມາປິ່ນໄດ້ບໍ່? ຕາຍຍັງເອົາຂາກະຕາຍ. ເອົາ ບໍ່ຕາຍເດ້ ຊິຫັນໄດ້ບໍ່? ຊິຫັນເປັນໂຕ ກໍມັນຕາຍຊະກ່ອນ ແຕ່ວ່າກໍຫັນໝູຕາຍແລ້ວເນາະ. ໃຜໄປຫັນໝູເປັນ? ກຳລັງດີມື້ນ້ອຍເນາະ. ເອົາ ເອົາ. ແຊບໄດ້ກິນມື້ນັ້ນນະ ລາວເຮັດແຊບໄດ໋ ລາວເຮັດພໍກິນໃນໝູຫັນນະ. ລາວເຮັດເອງຫຼືເຂົາເຮັດ? ລາວເຮັດເອງບໍ່? ຈ້າງ ຈ້າງເຂົາເຮັດ. ນີ້ແຫຼະ. ບໍ່ມີກິນພໍດີ. ໝູເຂົາຕົວ ຫາກພໍຈ້າງຢູ່ໃນບ້ານລາວນະແມ່. ໂຕລະ 100. ອີຫຍັງລາວຈ້າງເຂົາຄົວກໍເທົ່າໃດເກາະລາວເວົ້າ? ລວມແລ້ວ 300 ນະ ທັງຄົວທັງຫັນ. ບໍ່ ລາວຄົວໝູຂາຍແຕ່ເທື່ອ ລາວວ່າລາວຈ້າງເຂົາໃດ ຈ້າງໂຕເທົ່າໃດ? ໂຕ 200 300 ໜຶ່ງບໍ່ ຫຼື ເອີ ຈ້າງຄົວໝູຊື່. ໂຕລະ 500 ພຸ້ນໃດ. ແມ່ນ ມັນກໍພໍຂາຍແຫຼະໝູ. ວ່າແລ້ວມັນໝູນ້ອຍ ເວົ້າໝູໃຫຍ່ນະ. ເຂົາກິນເປັນໂລ. ບໍ່ ໝູໃຫຍ່ເຮົານີ້ແຫຼະ ໝູ 80 ໂລ 90 ໂລ ເຮົາຂາຍນີ້ແຫຼະ ລາວຈ້າງເຂົາຂາຍ ແລ້ວລາວເລາະຂາຍຊີ້. ນີ້ ຈ້າງນະ. ກ້ອງໂຍຖ່າຍໂລດໂຕ. ບໍ່ ເຮົາຈົບແລ້ວ. ໂອ້ ສົງ ກິນ ກິນອ້າຍ ໄປຫາງັດທາງງັດ. ຍັງໄດ້ກະຈາງເນາະ ເຈົ້າ. ເອົາຊິມເບິ່ງດູ ເອົາ ແມ່ສ່ຽວເຈົ້າວ່າຈາງ ຈາງຢູ່. ຫາເຫັດກໍບໍ່ມາ ມາຕຳໝາກຫຸ່ງກໍຍັງຈາງ. ເອົານ້ຳປາ ບໍ່ຢາກເຊື່ອເດ້. ເອົາໃສ່ປາແດກອະແມ່ສ່ຽວ ຊິຢາກເຊື່ອຫຍັງກໍຈາງອີ່ຫຼີ. ລາວຍິນ ລາວ ບໍ່ແມ່ນ ເຮົາໄປເວົ້າຕັດລາວວ່າກິນເຄັມ ກິນເຄັມ ແລ້ວລາວເຮັດຈາງບາດນີ້. ອັນລອງໃຫ້ລາວເຮັດແບບວ່າ ເອົາສ່ຳເຈົ້າແຊບເບິ່ງດູ. ອັນນີ້ບໍ່ແມ່ນເວົ້າພີ່ນ້ອງ ແຕ່ກີ້ກໍບໍ່ໄດ້ຢາກເຊື່ອເດ້ວ່າລະ ແມ່ເຖົ້າມາລາລາວກິນເຄັມ. ເຄັມ. ບັດບອຍໄປຊິມອີ່ຫຼີ ບັດລາວເຮັດກິນລາວອີ່ຫຼີນະ ລາວກິນຜູ້ດຽວລາວນະ ສຸດຍອດ. ເຮົາກໍມັນເວົ້າຫຼິ້ນ. ເອີ ເຮົາຄິດວ່າລາວເວົ້າຫຼິ້ນແທ້ໆ ລາວເຄັມອີ່ຫຼີໃດ໋. ຕອນແລກນຶກວ່າເປັນສະເຕັບ. ແມ່ນ. ເວົ້າຫຼິ້ນເວົ້າຫົວນີ້ແບບກິນອີ່ຫຼີ. ບໍ່ໄດ້ຄິດເລີຍວ່າຊິເຄັມແບບເລັກນ້ອຍເດ້ເອື້ອຍ ໂຄດເຄັມຫັ້ນນະ. ຕື່ນຄົມບໍ່? ລາວເຮັດກິນ ລາວເຮັດກິນເອງໃດ໋ ແຕ່ວ່າລາວເຮັດກິນກັບໝູ່ ລາວກໍບໍ່ໄດ້ເຮັດເຄັມ ສະເພາະລາວເຮັດກິນເອງນະພີ່ນ້ອງ ລາວກິນຜູ້ດຽວລາວນະ ລາວກິນເຄັມອີ່ຫຼີ. ບໍ່ຄືຢູ່ນະ ປີ້ງໄກ່ບ້ານ. ແລ້ວນີ້ກໍຊຸມເພິ່ນຊິພາກັນໄປຫາໜໍ່ໄມ້ຕໍ່ພີ່ນ້ອງ ດຽວຊຸມເພິ່ນຊິພາກັນໄປທາງໃດເນາະ ດຽວຖ້າເບິ່ງນຳຊຸມເພິ່ນເນາະ ຖ້າເບິ່ງຊ່ອງເພິ່ນພຸ້ນແຫຼະ ຊ່ອງແມ່ເຖົ້າມາລາເຈສີພຸ້ນແຫຼະເນາະ. ຄລິບນີ້ກໍຊິຈົບໄວ້ສ່ຳນີ້ເດີເນາະພີ່ນ້ອງ ຂໍຝາກທ້ອງໄວ້ໜຶ່ງມື້ເນາະ ຢູ່ບ້ານເອື້ອຍໂສບເນາະ. ໄປແລ້ວພີ່ນ້ອງ ສະບາຍດີ. ທີມງານບໍ່ໝານນີ້ບໍ່ໄປນຳກັນຈັກເທື່ອເດີ ເສື້ອດຳນະ. ໄປຫາໄມ້ໝານໂດດ. ໄປໂດດ ມັນເລີຍຊິໄປເບິ່ງເຂົາເຮັດອັນນີ້ໃຫ້. ຄັນໄປຫາໜໍ່ໄມ້ບໍ່ໄດ້ນະ ບໍ່ຕ້ອງໄປຫາຫຍັງອີກຈັກເທື່ອ. ບໍ່ໝານແຮງບໍ? ທີມງານເຮົາບໍ່ໄດ້ເລື່ອງມື້ນີ້ພີ່ນ້ອງ ພໍໄດ້ແກງຊື່ໆ. ເມຍຂ້ອຍແຮ່ງກະແຊັດມາ ເອົາມາແກງໜ່ອຍເດີ ເພິ່ນວ່າ ຖ້າແກງຢູ່ດຽວນີ້. ພໍແກງເລີຍເດ້ເຈົ້າ. ເອີ ໄດ້ຊິໃສ່ນ້ຳຫຼາຍໆ ປັ່ນກັນກິນຢູ່ໃນຕຽງ.